ପାରଳାଖେମୁଣ୍ଡିର ନେହେରୁ ନଗର ଛକ ନିକଟରେ ମା ଶ୍ୟାମାକାଳୀ ପୂଜା ଅନୁଷ୍ଠିତ। ଗଜପତି ଜିଲ୍ଲା ସଦର ମହକୁମା ପାରଳାଖେମୁଣ୍ଡି ସ୍ଥିତ ନେହେରୁ ନଗର ଛକ ନିକଟରେ ଦୀର୍ଘ 48 ବର୍ଷ ହେଲା ମା ଶ୍ୟାମାକାଳୀ ପୂଜା ଅନୁଷ୍ଠିତ ହେଉଅଛି। ଏହି ପୂଜା 11 ଦିନ ଧରି ଅନୁଷ୍ଠିତ ହେବ। ସକାଳୁ ମାଙ୍କର ଯଥା ରୀତିନୀତି ଅନୁଯାୟୀ ଆଳତି, ହୋମଯଜ୍ଞ, ଚଣ୍ଡୀପାଠ ପ୍ରଭୃତି କାର୍ଯ୍ୟକ୍ରମ ହେବା ସଙ୍ଗେ ସଙ୍ଗେ ସନ୍ଧ୍ୟା ସମୟରେ ଦୀପଯଜ୍ଞ, ଘୃତ ଯଜ୍ଞ ଓ ସନ୍ଧ୍ୟା ଆଳତି ଦର୍ଶନ କରିବା ପାଇଁ ଆଖପାଖ ଅଞ୍ଚଳର ସହ ପଡୋଶୀ ରାଜ୍ୟରୁ ଭକ୍ତମାନଙ୍କ ସୁଅ ଛୁଟୁଥିବାର ଦେଖିବାକୁ ମିଳିଛି। ରାତିରେ ମାଙ୍କ ନିକଟରେ ଅନ୍ନଭୋଗ ହେଉଛି। ଅନ୍ନପ୍ରସାଦ ପାଇବା ପାଇଁ ଭକ୍ତମାନଙ୍କ ସମାଗମ ହେଉଛି। ସାଂସ୍କୃତିକ କାର୍ଯ୍ୟକ୍ରମ ରହିଛି। 11 ଦିନରେ ମାଙ୍କର ବିସର୍ଜନ ହେବ ବୋଲି କମିଟି ପକ୍ଷରୁ ସୂଚନା ମିଳିଛି। ସଭାପତି ଭରତ ଭୂଷଣ ମହାନ୍ତି, ବଳରାମ ନାୟକ, ମନୋଜ ପଟ୍ଟନାୟକ, ପ୍ରଣୋଜ ପଟ୍ଟନାୟକ, ପ୍ରଶାନ୍ତ ପାତ୍ର, ଟୁକୁ ପଟ୍ଟନାୟକ, ବୁଲୁ ପଟ୍ଟନାୟକ, ଅଶୋକ ଗନ୍ତାୟତ, ରୟାଲ ଗ୍ରେଜ ଗ୍ରୁପ ପ୍ରମୁଖ ସହଯୋଗରେ ଏହି କାର୍ଯ୍ୟକ୍ରମ ଅନୁଷ୍ଠିତ ହେଉଛି। बाजे तब श्री चरणे बाजे तब श्री चरणे बाजे तब श्री चरणे अनंत कोटि पराणर अनंत कोटि पराणर अमर मूर्छना बाजे तब श्री चरणे मंद मधुर नुपुर बाजे सृज चंद तारा विराजे सागर तरंगे मृदंग बाजे ताले ताले बहे बाजे तब श्री चरणे बाजे तब श्री चरणे नव बसंतर पिक कुजन नव जवनर मत कंपन फुटिला फुलर बुकु भरा गान मधुपरा मधु गुंजन बाजे तब श्री चरणे बाजे तब श्री चरणे कोटि पुराणर आवेदन कोटि शिशुर सुख बसन असहायर आंदोलन असहायर आंदोलन भक्तिर गान श्री कामाक्षी बाजे तब श्री चरणे बाजे तब श्री चरणे कोटि पुराणर आवेदन कोटि शिशुर सुख बचन असहायर आंदोलन भक्तिर गान श्री कामाक्षी बाजे तब श्री चरणे बाजे तब श्री चरणे बाजे तब श्री चरणे अशोक कुमार गंता नेहरू छक काली पूजा कमिटी सदस्य। कौन कहे सर काली पूजा केत वर्ष रही 1978 मसीह आज जाए चली आसी। सर्वप्रथम आरंभ करते मनाराम महांती, मनु पट्टनायक एवं सुभाष दास। से नुआ पीढ़ीर युवक मैंने बहु आडंबर आगे आगे चल पूजा आज पर्यंत चली। पारलाखेमुंडी एकमात्र ही काली मूर्ति बसे, अन्य कौन जगह मूर्ति नहीं। आठी अधिकांश लोक चाहिए माँ काली को दर्शन करवा, माँ पाखे किसी मनस्कामना करी से हृदय दर्शन करी से किसी मनस्कामना पूर्ण करी आ प्रतिवर्ष भाई ए वर्ष किसी सांस्कृतिक कार्यक्रम रही। दीर्घ 11 दिन धरी प्रतिवर्ष जमती चले ए वर्ष 11 दिन पूजा हुए। प्रतिदिन रात्र 12टा पर अन्न प्रसाद सेवन हुए। आ संध्या समय आलती बहुत लोक ये रुंड होती। प्रतिवर्ष भाई ए वर्ष जाकजमक लाइट साजसज्जा भल अनेक लोक देखापी बहुत खुशी। दूर दूरांतर एमती कि
ପଖା ପଡ଼ୋଶୀ ରାଜ୍ୟରୁ ମଧ୍ୟ ମା କାଳୀକୁ ଦର୍ଶନ କରିବାକୁ ଆସନ୍ତି। କେତେ ଦିନ ଧରି ଏ ପୂଜା ଅନୁଷ୍ଠିତ ହେଉଛି? ଦୀର୍ଘ 11 ଦିନ ଧରି ପୂଜା ଚାଲେ। ଆମ ଆରମ୍ଭ ହେଲା 21 ତାରିଖରୁ 11 ଦିନ ଚାଲିବ। ଗତକାଲିଠୁ ଆରମ୍ଭ ହୋଇଛି। ମୋ ନାଁ ହେଉଛି ପ୍ରଶାନ୍ତ କୁମାର ପାତ୍ର। ଆଉ ଏହି କାଳୀ ପୂଜାର ଜଣେ ମୋ କମିଟି ମେମ୍ବର। କ'ଣ କରିବେ? କେତେ ବର୍ଷ ହେଲା ଏ ପୂଜା ଅନୁଷ୍ଠିତ ହେଉଛି? କ'ଣ କ'ଣ କାର୍ଯ୍ୟକ୍ରମ ରହିଛି? ତାପରେ କ'ଣ କରିବେ? ଆଜକୁ ଦୀର୍ଘ 48 ବର୍ଷ ହେଲା ପୂଜା ଚାଲି ଆସୁଅଛି। ମା ଶ୍ୟାମା କାଳୀଙ୍କର ଦୀପାବଳି ମଧ୍ୟରାତ୍ରିରୁ ଆରମ୍ଭ। ଆଉ ଏହି ପୂଜାଟି 11 ଦିନ ଧରି ମାଙ୍କର ପୂଜା ଅର୍ଚ୍ଚନା ଚାଲିବ। ଆଉ ଏଥିରେ ସାଂସ୍କୃତିକ କାର୍ଯ୍ୟକ୍ରମ ଗୁଡ଼ାକ ଅଛି। ସନ୍ଧ୍ୟା ସମୟରେ ସାଂସ୍କୃତିକ ଭଜନ ଆଉ ଓଡ଼ିଶୀ ନୃତ୍ୟ ଏମିତି ସାଂସ୍କୃତିକ କାର୍ଯ୍ୟକ୍ରମ ଚାଲୁଛି ସବୁଦିନ। ସେମିତି ହିଁ 11 ଦିନ ହିଁ ଚାଲିବ। ଗଜପତିରୁ ରେଣୁବଳ ବେହେରାଙ୍କ ରିପୋର୍ଟ, ବିଶ୍ୱବିଜୟ ନ୍ୟୁଜ୍ ଓଡ଼ିଶା।